ເບິ່ງວິວບັນຍາກາດສານເຈົ້າປູ່ໂສມກັບພີ່ນ້ອງ ພາພີ່ນ້ອງມາເບິ່ງມາຊົມວິວບັນຍາກາດສານເຈົ້າເນາະ. ມື້ນີ້ກໍເປັນມື້ວັນຢຸດ ຫຼັງຈາກຝົນຕົກລິນໄປມາຫວ່າງຫັ້ນ ບັນຍາກາດກໍຄຶ້ມຟ້າຄຶ້ມຝົນຄືເກົ່າ. ກໍງາມຕົວະເນາະພີ່ນ້ອງເນາະ ເພິ່ນເຮັດສ້າງຂຶ້ນມາ ສານເຈົ້າສ້າງດົນແຕ່ນານນັ້ນລະພີ່ນ້ອງ ແຕ່ພ້ອມຕັ້ງອຳເພີພຸ້ນກໍວ່າໄດ້. ກໍຢູ່ກາງສະນ້ຳໃຫຍ່ກວ້າງຫຼາຍໄຮ່ເນາະພີ່ນ້ອງ. ລົມກໍພັດເຢັນສະບາຍມື້ນີ້ພີ່ນ້ອງເອີຍ. ຜູ້ຄົນຝັ່ງພຸ້ນເພິ່ນກໍພາກັນຂາຍຂອງ ນັ່ງໃຫ້ອາຫານປາ ຝັ່ງຖະໜົນຫົນທາງຝັ່ງທາງພຸ້ນເນາະ. ມື້ນີ້ກໍມີຜູ້ມາຢູ່ພີ່ນ້ອງ ຜູ້ເພິ່ນມາ ກໍມາໄຫວ້ມາສ່ຽງຊຽມຊີຢູ່ໃນສານກໍມີຫຼາຍຢູ່. ພໍດີກໍມາຮອດມາເຖິງແລ້ວ ເພິ່ນກໍພາກັນເດີນທາງກັບກໍມີ. ຝົນຢຸດຝົນເຊົາແລ້ວ ຜູ້ຄົນກໍຊິຫຼັ່ງມາຄືເກົ່າລະຄັບ. ເພາະວ່າມື້ນີ້ກໍເປັນມື້ວັນຢຸດ ສ່ວນມາກຜູ້ຄົນກໍຊິມາວັນຢຸດດອກ ມາທ່ອງມາທ່ຽວ. ບັນຍາກາດກະຄຶ້ມຟ້າຄຶ້ມຝົນແດ່ເປັນບາງທີ ແຈ່ມໃສເປັນບາງໝ່ອງ. ຝັ່ງຖະໜົນຫົນທາງ ຝັ່ງທາງໜ້າຕົວອຳເພີ ຝັ່ງທາງພຸ້ນກໍຜູ້ຄົນກໍສັນຈອນໄປມາຄືເກົ່າ ເໝືອນເດີມ. ເຕັນໂຕນີ້ເພິ່ນກະເຮັດຂາຍຂະໜົມປັງໄວ້ໃຫ້ຄົນມາຊື້ຂະໜົມປັງໃຫ້ອາຫານປາຕົວະພີ່ນ້ອງ. ສຳລັບໝ່ອງສະຖານທີ່ຈຳໜ່າຍຂະໜົມປັງໃຫ້ອາຫານປາ ສຳລັບຜູ້ໃດທີ່ມາທ່ອງທ່ຽວກໍຕ້ອງການຢາກຈະໃຫ້ອາຫານປາ ລ້ຽງປາ ກໍມີໃຫ້ບໍລິການ. ສະຖານທີ່ທ່ອງທ່ຽວໃດໆກໍມີເນາະພີ່ນ້ອງເນາະ ເພາະວ່າປາຫຼາຍ. ຜູ້ມັກໃຫ້ອາຫານປາກໍຊື້ໄປລ້ຽງປາໄດ້ ປາຫຼາຍພີ່ນ້ອງ ຫຼາຍໆນານາຊະນິດປາ ບໍ່ວ່າຈະເປັນປານິນ ປາໃນທອງ ສີທອງ ສີເຫຼືອງ ສີຂາວ ມີຕົວະພີ່ນ້ອງ. ປານິນລາຍງາມໆກໍມີ ຕົວນ້ອຍຕົວໃຫຍ່ມີໝົດໃນສະນີ້. ສະກໍກວ້າງຫຼາຍໄຮ່. ຝັ່ງທາງພີ້ກໍເປັນສະໜາມອະເນກປະສົງ ສວນສາທາລະນະເນາະພີ່ນ້ອງ. ກໍຖ່າຍວິວທາງພີ້ພີ່ນ້ອງເບິ່ງນຳ ຝັ່ງຕົງກັນຂ້າມໜ້າສານພີ້ ລານອະເນກປະສົງເນາະພີ່ນ້ອງ. ຊ່ວງບ່າຍຊ່ວງຊິຄ່ຳໆກໍຊິມີຄົນມາວິ່ງອອກກຳລັງກາຍ. ກໍມີສະໜາມຫຍ້າໃຫ້ນັ່ງຫຼິ້ນເຢັນສະບາຍ. ແຕ່ວ່າວິວເທິງໆຂຶ້ນໄປນີ້ ໂອ້ ກ້ອນເມກກໍຄຶ້ມຟ້າຄຶ້ມຝົນມາແລ້ວພີ່ນ້ອງ. ອາດຈະຕົກອີກຊ່ວງບ່າຍຢູ່ກໍເປັນໄປໄດ້. ບໍ່ເປັນຫຍັງພີ່ນ້ອງ ເບິ່ງວິວໄປນຳກັນ ຖ່າຍທອດວິວທິວທັດທຳມະຊາດໜ້າລະດູຝົນໃຫ້ພີ່ນ້ອງເບິ່ງ ພີ່ນ້ອງຊົມໄປ. ດູແລ້ວຮູ້ສຶກວ່າສະບາຍຫູສະບາຍຕາດີ ເວລາເຮົາມອງໄປຕາມທຳມະຊາດເນາະ ເພີດເພີນຈິດໃຈດີ ປອດໂປ່ງດີ. ເປັນສະຖານທີ່ທ່ອງທ່ຽວໃນຕົວອຳເພີ ເປັນສວນສາທາລະນະ ໃຫ້ພີ່ນ້ອງໄດ້ມາເບິ່ງມາຊົມ ມາທ່ຽວພັກຜ່ອນຢ່ອນໃຈ.